ଗତକାଲି ମୁଁ ନର୍ସରୀ ଯାଇଥିଲି ଆଉ ସେଇ ନର୍ସରୀର ନର୍ସରୀ ଭିଜିଟ୍ ବ୍ଲଗ୍ ମଧ୍ୟ ମୁଁ ଆପଣମାନଙ୍କ ସହିତ ସେୟାର କରିଥିଲି। ଆମେ ଗାର୍ଡନର ମାନେ ନର୍ସରୀ ଯିବା ଆଉ କିଛି ଫୁଲ ଗଛ ଆଣିବାନି, ଏମିତି ତ କେବେ ହେଇପାରିବନି। ତ ସେଇ ଯୋଉ ନର୍ସରୀରୁ ମୁଁ ମଧ୍ୟ କିଛି ଫୁଲ ଗଛ ଆଣିଛି। କେଉଁ ସବୁ ଫୁଲ ଗଛ ଆଣିଛି, ତାର ପ୍ରାଇସ୍ କ'ଣ କେତେ ମୋତେ ପଡ଼ିଲା, ସେଇ ସବୁ ବିଷୟରେ ଆଜିର ଭିଡ଼ିଓରେ ମୁଁ ଆପଣମାନଙ୍କ ସହିତ ସେୟାର କରିବି। ତା ପୂର୍ବରୁ ଏଇଠି ଆପଣ ମୋର ସେବତୀ ଗଛ ଦେଖନ୍ତୁ। ପ୍ରାୟତଃ ସବୁ ସେବତୀ ଗଛରେ ଧୀରେ ଧୀରେ କରିକି କଢ଼ ଗୁଡ଼ିକର ପେଟାସ ଖୋଲିବା ପାଇଁ ଲାଗିଗଲାଣି। କେତେ ସୁନ୍ଦର ଭାବେ ଏଇ ଧଳା ରଙ୍ଗ ବର୍ତ୍ତମାନ ଫୁଟୁଛି ଦେଖିପାରୁଥିବେ। ଆଉ ଇଏ ହେଉଛି ଗୋଟେ ନୂଆ କଲର, ପିଙ୍କ କଲର ଏ ବର୍ଷ ମୋ ବଗିଚାରେ ନୂଆ ଗଛ ଆଡ୍ ହେଇଛି। ଏଇଠି ଗୋଟେ ଗଛ ଅଛି, ଆଉ ଗୋଟେ ଗଛ ଏଇଠି ଅଛି, ଆଉ ଗୋଟେ ଗଛ ସେଇଠି ଅଛି। ତ ଏଇଠି ତ ବର୍ତ୍ତମାନ ତିନୋଟି ପିଙ୍କ କଲର, ଏଇଠି ଗୋଟେ ଚାରୋଟି ପିଙ୍କ କଲର ଫୁଲ ଫୁଟିଛି, ଆଉ ଜଣା ନାହିଁ ଆଉ କେତୋଟି ଥିବ। ତ ଏଇଭଳି ଭାବେ ସେବତୀ ଗଛରେ ମୋର ଫ୍ଲାୱାରିଂ ଚାଲିଛି। ତା ସହିତ ଏଇ ସାଇଡ୍ରେ ମଧ୍ୟ କିଛିଟା ସେବତୀ ଗଛ ଅଛି। ଏଥିରେ ଗଛ ଗୁଡ଼ିକ ଏତେ ଗ୍ରୋଥ ଭଲ ହେଇନି, କିନ୍ତୁ ତଥାପି ଏଥିରେ ଫ୍ଲାୱାରିଂ କରୁଛି ଦେଖିପାରୁଥିବେ। ତ ଫ୍ରେଣ୍ଡସ୍ ଚାଲନ୍ତୁ ବର୍ତ୍ତମାନ ଦେଖିବା ନର୍ସରୀରୁ କେଉଁ ସବୁ ଫୁଲ ଗଛ ମୁଁ ନେଇକି ଆସିଛି। ଦେଖନ୍ତୁ ସେଇ ସାଇ ନର୍ସରୀରୁ ମୁଁ ଗୋଟେ ଜର୍ବେରାର ପ୍ଲାଣ୍ଟ ଆଣିଛି। ଇଏ ହେଉଛି ଟିସୁ କଲଚର ଜର୍ବେରା, ଯେହେତୁ ଏଇଟା ତାର ପ୍ରଥମ ଫୁଲ ସେଥିପାଇଁ ଇଏ ଭଲ ଭାବେ ଫୁଟିନି, କିନ୍ତୁ ଏଇଠି ଆଉ ଗୋଟେ କଢ଼ ମଧ୍ୟ ଆସୁଛି। ଯେତେବେଳେ ଏଇ କଢ଼ଟି ଫୁଟିବ ତାର ପ୍ରକୃତ ଯେଉଁ କଲର ଥିବ ସେ ପଳେଇ ଆସିବ। ବହୁତ ହି ସୁନ୍ଦର କଲରର ଏହି ଜର୍ବେରାଟି, ଆଉ ଏଇ ଯେଉଁ ଗଛଟି ଇଏ ପଟରେ ଲାଗିଛି, ଯେହେତୁ ଇଏ ଟିସୁ କଲଚର ଜର୍ବେରା, ଏଇ ଗଛର ପ୍ରାଇସ୍ ଟିକେ ଅଧିକ ଥାଏ। ଆମ ଏପଟରେ ଯାହା ବି ସବୁ ନର୍ସରୀ ଅଛି ସବୁଠି ଟିସୁ କଲଚର ଜର୍ବେରାର ପ୍ରାଇସ୍ ପାଖାପାଖି 250 କିମ୍ବା 300 ଟଙ୍କା, କିନ୍ତୁ ଏଇ ଯେଉଁ ଜର୍ବେରା ପ୍ଲାଣ୍ଟ ଅଛି ଇଏ ମୋତେ 200 ଟଙ୍କାରେ ମିଳିଗଲା। ଏଇ ନର୍ସରୀରେ ଗଛର ଗ୍ରୋଥ ମଧ୍ୟ ଭଲ ଅଛି, ଆଉ ଏଇସବୁ ଗଛ ଆଣିବା ସହିତ ମୋତେ କିଛି ଗଛ ଫ୍ରିରେ ମଧ୍ୟ ମିଳିଛି, ସେ ବିଷୟରେ ମଧ୍ୟ ମୁଁ ଆପଣମାନଙ୍କ ସହିତ ଆଗକୁ ସେୟାର କରିବି। ତ ଇଏ ଥିଲା ମୋର ପ୍ରଥମ ପ୍ଲାଣ୍ଟ। ଏହା ସହିତ ଇଏ ଦେଖନ୍ତୁ, ଇଏ ଯେଉଁ ପ୍ଲାଣ୍ଟ ଦେଖୁଛନ୍ତି ଇଏ ଗୋଟେ ଫ୍ରୁଟିଂ ପ୍ଲାଣ୍ଟ। ବହୁ ଦିନରୁ ଆପଣମାନେ ମୋତେ ରିକ୍ୱେଷ୍ଟ କରିଥିଲେ କି ବଗିଚାରେ ଆପଣ ଫ୍ରୁଟିଂ ପ୍ଲାଣ୍ଟ କିଛି ଆଡ୍ କରନ୍ତୁ। ତ ଯେହେତୁ ମାଙ୍କଡ଼ଙ୍କର ସମସ୍ୟା ରହିଛି, ମାଙ୍କଡ଼ମାନେ ତ କିଛି ବି ରଖାଇ ଦେଉନାହାନ୍ତି, ବହୁତ ଜଗିଲା ପରେ ଯାହା ବି ସବୁ ମନ୍ଦାର ଗଛ ଗୋଲାପ ଗଛ ଅଛି ସେସବୁ ସେଭ୍ ହୋଇକି ରହିଛି, କିନ୍ତୁ ଯେହେତୁ ମାଙ୍କଡ଼ମାନେ ବେଶୀ ଉତ୍ପାଦ କରୁଛନ୍ତି ସେଥିପାଇଁ ବହୁତ ସାରା ଫଳ ଗଛ ଲଗାଇବା ତ ସମ୍ଭବ ନୁହେଁ। ତ ମୁଁ ଏଇଠି ଗୋଟେ ଫଳ ଗଛ ଆଣିଛି। ତ ଇଏ ହେଉଛି ଜାମୁଡାଳର ଗଛ, ଜାମୁଡାଳ ଆପଣ ସ୍କ୍ରିନ୍ରେ ଦେଖିପାରୁଥିବେ। ତ ସେଇ ନର୍ସରୀରେ ଜାମୁଡାଳ ଫଳିଥିଲା, ତ କିଛିଟା ଜାମୁଡାଳ ଖାଇବା ସହିତ ସେ ଗଛ ମଧ୍ୟ ମୁଁ ନେଇକି ଆସିଲି। ବହୁତ ପସନ୍ଦ ମୋର ଏଇ ଜାମୁଡାଳ, ତ ସେଥିପାଇଁ ଗଛ ଗୋଟେ ନେଇକି ଆସିଲି। ଆଉ ଇଏ ହେଉଛି ହାଇବ୍ରିଡ୍ ଜାମୁଡାଳ, ଯାହାକି 12 ମାସ ହିଁ ଏଥିରେ ଫଳ ଆସିବ। ତ ଏଇ ଯେଉଁ ଜାମୁଡାଳ ଗଛ ଅଛି ଏହାର ପ୍ରାଇସ୍ ମୁଁ କେତେ ପଚାରିନି, ମୁଁ ଆପଣଙ୍କୁ ଟୋଟାଲ ସବୁ ଗଛର ପ୍ରାଇସ୍ କହିଦେବି। କିଛିଟା ଗଛର ପ୍ରାଇସ୍ ତ ମୁଁ ପଚାରିଥିଲି, କିନ୍ତୁ ଆଉ କିଛି ଗଛର ପ୍ରାଇସ୍ ପଚାରିନି, ସେମିତି ହିଁ ମୁଁ ନେଇ ଆସିଛି। ଆଉ ଟୋଟାଲ କେତେ ପ୍ରାଇସ୍ ପଡ଼ିଲା ସେ ବିଷୟରେ ମଧ୍ୟ ମୁଁ ଆପଣମାନଙ୍କ ସହିତ ସେୟାର କରିବି। ତ ଇଏ ଥିଲା ମୋର ଦ୍ୱିତୀୟ ଗଛ। ତାପରେ ମୁଁ ତିନୋଟି ବିଗୋନିଆର ପ୍ଲାଣ୍ଟ ନେଇକରିକି ଆସିଛି। ବିଗୋନିଆର ତିନୋଟି ହିଁ କଲର ଅପସନ୍ ସେ ନର୍ସରୀରେ ଆଭେଲେବୁଲ ଥିଲା। ପ୍ରାୟତଃ ଏଇ ତିନୋଟି କଲରର ହିଁ ବିଗୋନିଆ ମିଳିଥାଏ ସାଧାରଣତଃ। ତ ପ୍ରଥମେ ହେଉଛି ଇଏ ଧଳା, ଇଏ ହେଉଛି ରେଡ୍ କଲର ବିଗୁନିଆ, ଆଉ ଇଏ ହେଉଛି ପିଙ୍କ କଲର ବିଗୁନିଆ। ବିଗୁନିଆ ଗଛ ମୁଁ ପ୍ରିଭିୟସ୍ ଥର ମଧ୍ୟ ମୋ ବଗିଚାରେ ଆଡ୍ କରିଥିଲି, ଆଉ ବହୁତ ସୁନ୍ଦର ଭାବେ ସେଥିରେ ସବୁ ଫ୍ଲାୱାରିଂ ମଧ୍ୟ କରିଥିଲା, ଆଉ ବହୁତ ସାରା ତାର କଟିଂ ନେଇକି ନୂଆ ନୂଆ ଗଛ ମଧ୍ୟ ମୁଁ ପ୍ରସ୍ତୁତ କରିଥିଲି। କିନ୍ତୁ ଯେତେବେଳେ ବର୍ଷା ହୋଇଥିଲା ଶୀତ ଦିନ ପରେ ପରେ, ଯେତେବେଳେ ଖରାଦିନରେ ବର୍ଷା ହୋଇଥିଲା, ତ ସେଇଥିରେ ବିଗୁନିଆ ଗଛ ସବୁ ମରିଗଲା। ଆମେ ଯଦି ଟିକିଏ ଆର କେୟାର ନେବା ତାହେଲେ ଇଏ ପୁରା ବର୍ଷ ସାରା ମଧ୍ୟ ଆମ ବଗିଚାରେ ରହିପାରିବ, କିନ୍ତୁ ଆମକୁ ଏହାକୁ ଖରାରୁ ଆଉ ବର୍ଷାରୁ ପ୍ରୋଟେକ୍ଟ କରିବା ପାଇଁ ପଡ଼ିବ, ଯେମିତିକି ଏହାର ଡାଳ ଉପରେ କିମ୍ବା ପତ୍ର ଉପରେ ପାଣି ନ ପଡ଼ିବ ତାହାର ମଧ୍ୟ ଧ୍ୟାନ ରଖିବା ପାଇଁ ପଡ଼ିବ। ତ ଯେହେତୁ ଏଇ ଗଛକୁ ମୁଁ ବହୁତ ଥର ଖୋଜିଲିଣି ନର୍ସରୀରେ, କିନ୍ତୁ କେଉଁ ନର୍ସରୀରେ ବି ମିଳୁନଥିଲା। ଏଇ ନର୍ସରୀରେ ଥିଲା, କିନ୍ତୁ ଏଇ ଗଛଗୁଡ଼ିକର ଗ୍ରୋଥ ଭଲ ନଥିଲା, ସେଥିପାଇଁ ଆଗରୁ ଯେତେ ଥର ବି ମୁଁ ଯାଇଛି ଏ ଗଛ ଆଣିନି, କିନ୍ତୁ ଯେତେବେଳେ ବର୍ତ୍ତମାନ ଦେଖିଲି କି ଏଇ ଗଛର ଗ୍ରୋଥ ଟିକେ ଭଲ ହେଲାଣି, ସେଥିପାଇଁ ଏଥିରୁ ତିନୋଟି ଗଛ ନେଇକରିକି ଆସିଛି। ଆଉ ଏହାର ମଧ୍ୟ ମୁଁ ପ୍ରାଇସ୍ ପଚାରିନି, ମୁଁ ଏମିତି ହିଁ ନେଇ ଆସିଛି। ମେବି 15 ଟଙ୍କା କିମ୍ବା 20 ଟଙ୍କା ନେଇଥିବେ। ଆଉ ଏଇ ଯେଉଁ ପିଙ୍କ କଲର୍ଟି ଦେଖୁଛନ୍ତି ଇଏ ମୋତେ ଫ୍ରିରେ ମିଳିଛି। ଏହା ସହିତ ଦେଖନ୍ତୁ, ଇଏ ହେଉଛି ଗୋଟେ ଫ୍ଲାୱାରିଂ ପ୍ଲାଣ୍ଟ। ଏଥିରେ ଶୀତ ଦିନରେ ବହୁତ ସୁନ୍ଦର ଭାବେ ଫୁଲ ଆସିଥାଏ, ଯେମିତିକି ଶୁଆର ଥଣ୍ଟ ଥାଏ ସେଭଳି ଭାବେ କିଛି ଫୁଲ ଏଥିରେ ଆସିଥାଏ। ମୁଁ ତାର ଫୁଲ ସ୍କ୍ରିନ୍ରେ ଦେଇଦେବି, ଆଉ ଏହାର ନାଁ ବର୍ତ୍ତମାନ ମୋର ମନେ ନାହିଁ, ମୁଁ ସ୍କ୍ରିନ୍ରେ ହିଁ ତାର ନାଁଟି ଆପଣଙ୍କୁ ଦେଇଦେବି, ଆପଣ ସେଇଠୁ ଦେଖିପାରିବେ। ଆଉ ଏଇଥିରେ ଦେଖିପାରୁଥିବେ ଦୁଇଟି ଗଛ ଅଛି। ତ ଏଇ ଯେଉଁ ଦୁଇଟି ଗଛ ଅଛି ୟାକୁ ମଧ୍ୟ ମୁଁ କେତେ ପ୍ରାଇସ୍ରେ ଆଣିଛି ମୁଁ ପଚାରିନି ତାଙ୍କୁ, କିନ୍ତୁ ମେ ବି 20 ଟଙ୍କା କିମ୍ବା 30 ଟଙ୍କା ଭିତରେ ସେ ମୋତେ ଦେଇଛନ୍ତି। ଏହା ସହିତ ଜିନିଆର ମଧ୍ୟ ଗୋଟେ ଗଛ ନେଇକରିକି ଆସିଛି। ଏଥିରେ ଦେଖିପାରୁଥିବେ କେତେ ସୁନ୍ଦର ଭାବେ ପିଙ୍କ କଲର ଜିନିଆ ଫୁଟିଛି। ତ ବର୍ତ୍ତମାନ ତ ଫୁଲର ସାଇଜ୍ ଛୋଟ ଅଛି, ସେ କହିଲେ କି ୟାଠାରୁ ମଧ୍ୟ ବଡ଼ ସାଇଜ୍ର ଫୁଲ ଏଥିରେ ଆସିବ, ଆଉ ଫୁଲଗୁଡ଼ିକ ଏକଦମ ଚାକି ଚାକିକି ତାର ପାଖୁଡ଼ାଗୁଡ଼ିକ ରହିବ, ଆଉ ଗଛରେ ମଧ୍ୟ ସବୁବେଳେ ବହୁତ ସାରା ଫୁଲ ଆସିବ। ଏମିତି ନାହିଁ କି ଗଛରେ ଗୋଟେ ଦୁଇଟି ଫୁଲ ଆସିବ, ଆମେ ଯେତେ ବି ଗଛକୁ ପିଞ୍ଚିଂ କରିବା ସେତେ ଅଧିକ ସେଥିରେ
फुल आसिबो। तो ए जो गछटी अछि इतरु मध्ये मु गोटे ही गछ नै के छि एतरे बहुत सारा कढ़ मध्ये अछि आपन माने देखि परथिबे आ यार मध्ये मु प्राइस पचार नै किंतु मते लागो छि कि से 20-30 टका भितरे ही यार प्राइस अछि। या सहित ई देखंतु ई जो गछटी यार ना हेउछि ग्राउंड ऑर्किड आ यार जति आपन आउ किछि ना जानि छथि ताले मते निश्चय कहिबे ए जो ग्राउंड ऑर्किड टी अछि एतरे ब्लू कलर रा फुल फुटि थाए वर्तमान एतरे फुल मध्ये फुटि छि आपन माने देखि परथिबे। देखंतु ए भलिया पे ब्लू रंगर फूल मोर बहुत पसंद से जेउठी भी ब्लू रंगर किछ फूल देखे मु से गछ को निश्चय नै कि आसे। तो एतरे केते सुंदर भाबे फूल फुटी देखंतु आ ए जो गछटी अछि याको ग्रो करबा बहुत सहज। ए भलिया पे एमती ब्लू कलर रो फूल एतरे पूरा वर्ष सारा आसिबो याको आपण लगै कि जे कोन गोटे जगह रे रखि परिबे पानी दियंतु बा न दियंतु ये बहुत भलो भाबे ग्रो करथाय। देखि परथिबे एठ तीनोट प्लांट अछि ये गोटे ये गोटे ये गोटे तो याको डिवाइड करिकि मु तीनोटी प्लांट मध्य प्रस्तुत करी परिबी। तो जो गछटी अछि यार प्राइस मते 80 टका कहिदिले किंतु केते कोन नै छथिन मु से विषय रे तो जानिनी कहि परिबिनी टोटल प्राइस आपण मानको कहि देबी। एहा सहित गोटे गोलाप गछ मध्य मु नै करके आसी छी जहा को कि बटन रोज कहा जाय मिनीचर रोज मध्य आको कहितांति एबला छोटो छोटो फूल आ पेंथा आकार रो फूल एथिरे आसी थाय। देखि परथिबे केते सुंदर भाबे एथिरे फ्लावरिंग करी छी गछर ग्रोथ मध्य भल अछि गछरे बहुत सारा डाळ मध्य अछि देखि परुथिबे। तो ए जो गोलाप गछ अछि ए गोलाप गछटी मते 100 टका पड़ा देखि पड़ते केते हेल्दी प्लांट आ 100 टंका रे एही गछटी को मु पाई जाई छी। एहा सहित मु फ्री रे मध्य गोटे गछ आनी छी जेमते कि मु आपन मानको आगरु कहि छी। तो एठी त आ किछ गछ मध्य मु फ्री रे आनी छी किंतु ए जों गछटी देखु त ई हेउची ऑक्जालिस बा जहा को कि बटरफ्लाई प्लांट बोलकी मध्य कहा जाय। यार पर्पल पत्र वाला बटरफ्लाई प्लांट मो पाखरे ऑलरेडी अछि तो याको मु देखिली एतरे टिके अलग रंगर फूल आसी थाय बोधे तो सेति पई याको मु मागिली ओ से मते एमेते ही दे दी छंती पूरा फ्री रे। एहा सहित एठी गोटे फर्न गछ मध्य मते फ्री रे मिलछि आ एठी किछि मस मध्य अछि ए मध्य मते फ्री रे मिलछि। ए जो फर्न टी देखि परथिबे से नुवा करिके तंका बगीचा रे ऐड करथिले बा तंका नर्सरी रे ऐड करथिले आ सेतरी गोटे नुवा ग्रोथ आसीथिला से नुवा ग्रोथ को काढी के मते देइ छंती ता सहित किछि मस मध्य देइ छंती जहा पर कि याको मु इजीली लगै परबि। त ए जो फर्न टी अछि याको ए भले आबे पट्टा रे मस देकि तको बांधि कि गोटे गछ रे बांधि कि मु लगै छि काहेकिना से कहले कि जदि ए फर्न को आमे कुंड रे लगैबा ताहेले कि भलो आबे ग्रो हेबो नाही तो सेति पई तको मु ए भले आबे किछि लगै छि आ याको प्रतिदिन पानी मध्य देबा पई तो ये फोन टी मध्य मते फ्री रे ही मिली छी। एहा सहित देखंतु इ हेउची कुंदारा प्लांट जेमिति कि हमर बण मल्ली फुटी थाए से बढ़िया धला रंगर फूल एथिरे फुटी थाए बहुत अधिक क्वांटिटी रे एथिरे फूल फुटी थाए। तो एथि देखंतु एथिरे बहुत सारा कढ़ मध्ये हेछि। तो ए जों गछर डाळ अछि इ मध्ये मते फ्री रे ही मिलछि। तो एथिरु दुईटी डाळ मते फ्री रे मिलछि एक्चुअली डाळ नहि गछ ही मिलछि देखि परथिबे एथिरे चेर अछि आ ये गोटे डाळ। तो ए भळा बे दुईटी बडो बडो डाळ नेकि अछि तो याको तो कुंड रे लगेबा संभव नहि यार गोटे छोटो डाळ नेकि मु कुंड रे लगेबी बाकी ए जों गछर चेर अछि याको मु ग्राउंड रे ही लगेदेवि कहकिना ये बहुत जल्दी बड़ होता है बहुत ही अधिक डाल एथिरे आसी थाए तो से कुंड रे ग्रो करिबा बिल्कुल भी पॉसिबल नुहे। तो देखंतु ये जो ऑक्जालिस रा प्लांट अछि याको मु एथिरे लगेबी गोटे छोटो पॉट ही वर्तमान लगेबी आ एथिरे मु सॉइल मिक्स भरी नै छि जोंथरे कि बाली माटी अगाड़ी आ किछि खतर व्यवहार मु करै छि किंतु बाली रा परिमाण रे एथिरे टिके अधिक मु रखि छि। तो एथिरे जहा भी खरा पत्र अछि प्रथमे मु तको काढी नेबी एथिरे तळे छोटो छोटो सब बल्ब थाए तो से बल्ब रो ही नुआ नुआ प्लांट मल्टीप्लाई हे थे बा पुआ थाय आपण कहि परिबे। तो ए भाबे हेतरे गोटे होल करके मया को लगे देबे। तो फ्रेंड्स ए सब प्लांट मु काली नर्सरी रो नै करके आसी छी आ ए सब प्लांट गुड़ी करा प्राइस मते 400 टंका पड़ेला। तो 400 टंका रे मु एत्ते किछि प्लांट नै करके आसी छी आ फ्री रे मध्य सेठो मु किछि प्लांट नै करके आसी छी। तो जदि आपन को मध्य किछि शीतदिनिया गछ दरकार किंबा आपन परमानेंट प्लांट किछि आनिया पई चाहौ छथिन ताले सेई नर्सरी को निश्चय विजिट करंतु आपन को बहुत कम प्राइस रे बहुत सारा गछ सेठो मिलि जिवो।